ሰላመትና ትከበቶ እት ረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም ወአሰልፍ ለዐባይ ርእሱም። ወዕላ መትነዛም ሸባባት ጀብህት ሸዕብየት ዲብ ኢጣልያ ትፈትሐ። መድረሰት ዋርሳይ ከአሎ አካዲምያይ ወራታት እላ ሰነት አትመመት። እት አቅሊም ዐንሰባ ህድግ ሕፍዘት ዕጨይ ወሐይዋናት ከደን ገብእ ሀላ። ፈረንሳ አምን ብድራ ኦሎምፒክ እዲነ እግል ተአድምን አከደት። ዲብ ቃረት ኤስያ ዕልም ናይለ ሐን ኸጥ ሰፍራ ለነብር አዳም ወስክ። እት ኤሮጳ ሕማም እንቃኒፎ እብ 50 ዕጹፍ ክምሰል ወሰከ ተአመረ። አርእስ ለአኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። 18ይ ወዕላ መትነዛም ሸባባት ጀብህት ሸዕብየት እግል ዲሞቅራጥየት ወዐዳለት ዲብ ኤሮጳ እት ዮም 28 ማርስ እት ኢጣልያ ትፈትሐ። ሰፊር ኤረትርያ ዲብ ጅምሁርየት ኢጣልያ አሰይድ ፍስሐጼን ጴጥሮስ እት አስመዐያ ናይ መክሰት ህግያ፣ ዶር ወአበርካት መትነዛም ሸባባት ጀብህት ሸዕብየት እግል ዲሞቅራጥየት ወዐዳለት እት ለሐልፈ አውካድ ሐቆ ለሐመዳ፣ መትነዛም ሒለት ወመርሐለት መትወራራስ ሰዋልፍ ወጠን ሰበት ቱ፣ መሻርከት እሊ ጎማት ዶር ምህም ክምሰል ወዱ ደማነቱ አከዳ ወሰርገል ተምና። እትሊ አስክ ሄለል አብሪል ለለአተላለ ወዕላ ምን ዝያድ 12 ደውለት ኤሮጳ ወአሜሪካ ለትወከለው ዝያድ 600 መሻርከት ሻርኮ ህለው። መሻርከት ዲበ ወዕላሆም ዲብ ሰባተት ወትሩድ መትነዛሞም ኤሪትሪ ማሕበር ጃልያት ክምሰልሁማ ዶሮም እብ ኩሉ ጀዋንቡ ዲብ ወቀሎት እት በራምጃት ወጠን ለነብሮ ዲበን ድወል ለህድጎ ህለው። ዲብ ኩለ አዲነ ምን ለህለያ 108 ናይ ካልኣይት ደረጀት መዳርስ ለመጽአው ደረሰ 11 ፈስል እንደ ተሐደረት፣ ምን 21 ኦጎስት እግል ዝያድ ሰብዕ ወርሕ ናይ 12 ፈስል ምህሮ ክዳማታት ተህይብ ለጸንሐት መድረሰት ዋርሳይ ከአሎ ሳዋ፣ ናይ ሰነት ድራሰት 2023 2024 አካዲምያዊ ወራታታ እብ ነያረት አትመመት። እት ዮም 29 ማርስ እት ለገብአት ዓደት፣ ሙዲር ለመድረሰት መምህር ርእሶም ገብረሂወት፣ ምንላ እስክ ሳዋ ለትደረው ደረሳ ለ99 ምእታይት ድሩሶም እብ ዋጅብ ክም አትመመው እንደ ወደሐ፣ ናይ ዮም ዓመት ብዝሐ ደረሳ ምንላ ናይ ለሐልፈት ሰነት እብ 35.5 ምእታይት ክምሰል ለዐበ ሐበረ። ለመድረሰት ከዳማታ ምን አንበተት 21 ሰነት ክም ወዴት ለሐበረ መምህር ርእሶም፣ አስክ እላ እብ ዓመት ዝያድ 273 አልፍ ደረሳይ እንደ ተሐደረት፣ ዲብ ወጠንያይ እምትሓን 12 ፈስል ክም አሻረከት፣ ወብዝሓም ምኖም አስክ ኩልያት ወመራክዝ ምህነት እንደ ተሓበረው፣ ዲብ ብናእ ወጠን ዶር ምህም ለአገዱ ክም ህለው አሸራ፣ ወአንፋር መርከዝ ተእሂል ክድመት ወጠን ወሙደርሲን ሄነ ሐመዳ። ዲብ ደንጎበ ህዬ ደረሳ ዲብ ሳዋ እት ለጸንሐው ዲብ ወክድ፣ ምንላ አካዲምያይ ፈህም እንደ ሐልፈው፣ በቃዓት ዐቅል ወገሮብ እንደ ጠወረው፣ እብ ሩእየት ኢጃብየት እንደ ትመረሐው፣ ንዙማም እብ ፍዕል ወሰዋልፍ መጅተመዖም ለትበነው እግል ልግብኦ፣ ምስል መርከዝ ተእሂል ክድመት ወጠን እብ ሕበር ክምሰል ከድሞ አፍሀማ። ዲብለ ደረሳ እብ ለቀደመው ፈርያት ፈን ለትነየረት ዓደት፣ ዲብ ድሩሶም ፈዳበት ለአርአው ደረሳ፣ ሰብ መሰል ሰኔት ሙደርሲን፣ ክምሰልሁማ ደረሳ እብ ብዝሐ ለሓለፈያ ውሕዳት ወመራዕየት ጀዋእዝ ተህየበው። እት አቅሊም ዐንሰባ ሙዴርያት ዔላ በርዕድ፣ ሐመልማሎ፣ ሐጋት ወከረን፣ ፈሀም ወፈዛዐት መጅተማዕ ዲብ ሕፍዘት ዕጨይ ወሐይዋናት ከደን እግል ወቀሎት ለአማመ ህድግ ገብአ። ለእብ ፈርዕ በዐል ሰልጠት ዕጨይ ወሐይዋናት ከደን እንደ ትነዘመ፣ እብ መዓወነት ጄሽ ሸዕቢ ወእዳራት ገብእ ለሀለ ህድግ፣ ለጸንሐ ዶር ሸዐብ ዲብ ሕፍዘት ዕጨይ እንደ ጌመመ፣ እት ለመጽእ ለሔሳ ወቀይ እግል ልሸቀ ለሰደ መምርሕ እግል ሂበት ቱ። መስኡል መራቀበት ዕጨይ ወሐይዋናት ከደን አሰይድ ደበሳይ ወልዳይ፣ ዲብ ሕፍዘት ርዝቅ ዕጨይ ለጸንሐት ፈዛዐት ክምሰል ትወቀለት፣ ሐቆ ሰነት 2019 ተቅይር ክምሰል ሰጀለ፣ እለ ፍገሪት እብ ሽቅል ሕበር ሰበት መጸት፣ ምስል ሸዐብ ለገብእ ህድግ ምህም ክምሰል ቱ ወደሐ። ዕጨይ ዲብ መንፈዐት ለልውዕል እብ ዋጅብ ዶል ልጸበጥ ቱ ለቤላ መስኡል ፈርዕ በዐል ሰልጠት ዕጨይ ወሐይዋናት ከደን አቅሊም ዐንሰባ አሰይድ ከሰተ ተስፋጽዮን፣ ሐረስቶት ምን መደት ረያም ለጸንሐ ዕጨይ ናይ ሕፍዘት ወረዓዮት ዓዳት፣ ምስላ ለተህየብ መምርሒታት እብ ሕበር እግል ልሽቀው እቡ አትፋቀዳ። መስኡል መክተብ ጀብሀት ዴሽ ሸዕቢ ኮሎኔል ሲሳይ ገብረስላሴ ወመመቅርሐይት ሽቅል እዳረት መዲነት ከረን አሰይደ ለተንጉስ አብርሃ እብ ጀህቶም፣ እምበል መዓወነት ሕበር ናይ ሸዐብ ለልትዐወት በርናምጅ ሰበት ይሀላ፣ ዲብ ዐቂብ ወሕፍዘት ዕጨይ ወሐይዋናት ከደን ምስዳራት ትሩድ እግል ልትነሰእ ትፋነው። መሻርከት ሄነ መናበረቶም ምስል ዕጨይ ለትጻበጠት ሰበት ተ፣ እብ አሳስ መምርሒታት ሕኩመት መራዐየት እት ወዱ እግል ልትነፈዕ ቡ ዱሉያም ክምሰልቶም እንደ ወደሐው፣ እሊ ለመሰል ህድግ እግል ለአተላሌ ሄነ ትፋነው። ለህድግ ዲብለ ተርፈያ ሙዴርያት እግል ልግባእ ክምሰልቱ መእሙር ሀላ። እት አቅሊም ዐንሰባ በርናምጅ ምህሮ እግል ዐባዩ ወበራምጅ ዐረዮት ፍገሪት ሰኔት ትትረከብ ምኑ ክም ሀሌት ተአመረ። እት ፈርዕ ተዕሊም አቅሊም ዐንሰባ መስኡለት ምህሮ እግል ዐባይ አሰይደ አብርሀት ገብረ እግል ኤሪና ተሀበት ሐብሬ፣ እትለ ሰነት ጎና ዲብ ኩሉ ምዴርያት ዲብ 101 ንቅጠት ምን አወላይት እስክ ሳልሳይት ሰነት ለደርሶ 311 ውላድ ተብዕን ለልትረከቦ ዲቦም 4229 ደረሳይ ክምሰል ህለው ሐበረት። እምበል እሊ፣ እብ ለትፈናተ አስባብ አብካት ተዕሊም ለሐልፈ ምኖም ሐድ 7000 ጅና ዲብ ሙዴርያት አስማጥ፣ ሀበሮ፣ ሐልሐል፣ ሐምልማሎ፣ ገለብ፣ ሐጋት ወዐተክሌዛን ዲብ 55 ንቅጠት በርናምጅ ዐረዮት ደርሶ ክም ህለው ሐበረት። ለሐልፈት ሰነትማ ዲብ 109 ንቅጠት 4574 መሻርከት በርናምጅ ምህሮ እግል ዐባይ ክም ዐለው፣ በክት ተዕሊም ምን ለሐልፈ ምኖም ሐድ 7000 ጅናመ 78 ምእታይት ዲብ ለተለ ደረጀት ክም ሐልፈው ለሐበረት አሰይደ አብርሀት፣ ኢመትከምካም ደገጊት ወመሻክል መዋሰላት ለአግደ መታክል ክምሰል ተሐበረት። ምን ሰነት 2022 እስክ ሰነት 2024 ምን በርናምጅ ዐረዮት ምን ንዙም ናይ ምግባይት ወካልኣይት ደረጀት መዳርስ ለተዐደው 4474 ደረሳይ ድሩሶም ሰኔ ታብዖ ክምሰል ህለው ወሳይቅ ለመክተብ ወዴሕ። መክተብ መሕበር ወጠን አዋልድ አንሳት ዲብ ሙዴርየት ዐሰብ ምስል ናይ ሽቅል መሻርከቱ እብ መትዓዋን እግል እማት ዲብ ዐቦት መናብረት ወዓፍየት መጅተማዕ ለረከዘ ተእሂል ነዘማ። ዲብላ ተእሂል ለሻረከያ 30 እማት ምን ኩለን እዳራት ደዋይሕ ለትፋገረያ እት ገብአ፣ ምን 6 እስክ 11 ሰነት ለዕምሮም አጀኒት ለበን ተን። ለእግል መደት ሰለስ ወሬሕ ፍዕል ወነዘር ለተሄባ ተእሂል፣ ዲብ ድዋረን ለፈረ ቅርጡጥ፣ ሐምለ ወፈዋክህ ወሱክ ነብራ ዲብ አዳልዮት ለረከዛቱ ለዐላ። መስኡለት መሕበር ወጠን አዋልድ አንሳት ዲብ ሙዴርየት አሰይዳ ሩታ ተኪኤ ዲብ አስመዐተ ከሊመት ሄነ፣ ሀደፍ ናይላ ተእሂል እብ አሳሱ ለትመሳኔት ሙነት እንደ አዳለያ ዐቦት አጀኒተን እግል ለአክዳ ክምሰልቱ ሐበረት። መስኡለት ፈርዕ መሕበር ወጠን አዋልድ አንሳት ኤርትርያ አቅሊም ግብለት በሐር ቀየሕ አሰይዳ ሰዕድያ እብራሂም እብ ጀህታ፣ እማት መዐለባት እንደ ሸነከያ፣ እግል አጀኒተን ኖሰን ለሸቅያሀ ለትመሳኔት ሙነት እግል ልመውነ ሐቆ ለትፋኔት፣ እለ ለሸብህ ተእሂል ዲብ ብዕዳት ሙዴርያት እግል ልትሀየብ ክምሰልቱ ሄነ ሐበረት። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እተ አስመዐያ ናይ መከለሰ ከሊመት ሄኒ፣ ዲብ ጠወሮት ፈህም ለረከዛ ተእሂል ለቡ መንፈዐት ሐቆ ለሸርሐ፣ እበ ትወቀለ እግል ልትከደም ዲቡ ሄኒ አትፋቀዳ። ሐቆ እላ መትዓደይት ሙሲቀት ሐጫር ህይ አክባር ካርጅ። ፈረንሳ፣ አምን ናይላ ዲብ መዲነት ፓሪስ ለገብእ ብድረ ኦሎምፒክ እዲነ እግል ተአድምን ዝያድ 80,000 ዐስከሪ ቅዋት አምን ወፖሊስ ክምሰል ተአትፈርር ሐበረት። ምናታ ለዕልብ ካፊ ክም ኢኮን እንደ ሐበረት፣ ምን 45 መሽተርከት ላተን ድወል ሰዳይት ዐስከርየት ጣልበት ህሌት። ብሪጣንያ፣ ጀርመን፣ ኢጣልያ ወፖለንዳ ለልትረከበ ዲበን 35 ደውለት ለጠለብ በሊስ ኢጃቢ ክምሰል ሀበያ ዲቡመ እሙር ሀላ። ፈረንሳ፣ አምን ናይላ ብድራታት እግል ልደመን ሰዳይት ካርጅ ጠልበታ፣ ድወል ኤሮጳ ዛሂረት እርሃብ አክልአይ እት ሽቁለን ክምሰል ሀላ ለወድሕ ክምሰልቱ ቱ ሰብ መቅደረት ለለሐብሮ። ፈረንሳ እትሊ እግል መደት ክልኤ ሳምን ለለአተላሌ ብድራ ዝያድ 15 ሚልዮን ቤጽሐት እግል ትትሐደር ልትሰአ ዲባ። ብድራ ኦሎምፒክ እዲነ ሰነት 2024 ምን 26 ጁላይ እስክ 11 ኦጎስት እግል ልግበእ ቱ። ዲብ ቃረት ኤስያ እት ሐን ከጥ ሰፍራ ለነብር አዳም ዕልቡ ሐቆ ዛህረት ገሽለት ቫይረስ ኮሮና እብ ሐድ 80 ሚልዮን ክምሰል ወሰከ ተቃሪር ለሐብር። እብ አሳስ እሊ፣ እት ሰነት 2020 ሐድ 80 ሚልዮን ለዐላ ዲብ ሰፍራ ናይለ ነብር ሸዐብ፣ ምን ለሐልፈት ሰነት እብ ዕጹፍ እንደ ወሰካ ዝያድ 160 ሚልዮን ባጽሕ ሀላ። ድሁር እተ እቅትሳድ ለበን ድወል ናይለ አቅሊም እብለ ሓለት ዝያድ ክምሰል ደመረያ ዲብላ ተቃሪርመ እሙር ሀላ። ለዕልብ እትለ ሰነት ጎናመ እብ ለትፈናተ አስባብ እግል ኢዚድ ክምሰል ቀድር ቱ ለሰብ መቅደረት ለጌምሞ። ገሽለት ቫይረስ ኮሮና ዲብ እቅትሳድ እዲና ደማር ክቡድ ክም አትላ ለለሐብር ተቃሪር፣ እተ ልትከይ ለመጽእ ለሀላ መትሐምራግ ሓለት ጀውመ ዝያድ ኢመስኩበት ለአተለ ክምሰል ሀላቱ ለለአፍህሞ። ዲብ ኤሮጳ እት ሰነት 2023 ዕልብ ዐደዮ ሕማም እንካኒፎ ምስላ ቀደማ ለዐለት ሰነት ዲብ ልትርኤ እብ ሐድ 50 ዕጹፍ ክምሰል ወሰካ ተቃሪር ሐበራ። ዲብለ ቃረት እት ሰነት 2022 ሐድ 900 ለዐለ ዐደዮ ለሕማም እት ሰነት 2023 ዲብ ዝያድ 45,000 ክምሰል ትወቀለ ለተቃሪር ለሐብር። እት ኤሮጳ ዲብ ሄለል ጃንዌሪ አስክ ወርሕ ኦክቶበር ናይ ሰነት 2023 ሌጠ ዝያድ 25,000 ጅና እብለ ሕማም ክምሰል ጸበጠው ቱ ልትሐበር። መሕገዝ ፍድኢት ለአግደ ሰበብ ለገሽለት ክምሰልቱ ለትሐብር መነዘመት ዓፈት እዲና፣ ዲብለ ቃረት እት ለሐልፋ ክልኤ ሰነት ዝያድ 1.8 ሚልዮን ጅና ክምሰል ኢትፈዳው አፍሀመት። አርእስ አክባር እብ ድግማን። ወዐላ መትነዛም ሸባብ ጀብሀት ሸዕብየት ዲብ ኢጣልያ ትፈትሐ። መድረሰት ዋርሳይ ይከአሎ አካዲምያይ ወራታታ እላ ሰነት አትመመት። እት አቅሊም ዐንሰበ ህድግ ሕፍዘት ዕጨይ ወሐይዋናት ከደን ገብእ ሀላ። ፈረንሳ አምን ብድረ ኦሎምፒክ እዲነ እግል ተአድምን አከደት። ዲብ ቃረት ኤስያ ዕልብ ናይለ ሐን ኸጥ ሰፍራ ለነብር አዳም ወስክ። እት ኤውሮጳ ሕማም እንካኒፎ እብ 50 ዕጹፍ ክምሰል ወሰከ ተአመረ። ሓይሳም መተቅብለትና አክባር እብ ዓመት እትለ አትማም ህሌና፣ ወምስለ ታርፍ ለህለ በራምጃትና ነሐድገኩም። ሽክረን።